မင်္ဂလာပါရှင်။ RVA Tedim Chin Service 2019 ဒီဇင်ဘာလ 17 ရက်နေ့။ ဒီကနေ့ တင်ပြပေးချင်တဲ့ အကြောင်းအရာများကတော့ မိုင်နွာ ငြိမ်းချမ်းခြင်းသခင်မပွဲတော်သို့ သွားရောက်ရန် ဖြတ်သွားရမည့် တံတားများအတွက် အကူအညီတောင်းခံခြင်းနှင့် မိုင်နွာ ငြိမ်းချမ်းခြင်းဆုတောင်းပြီး မယ်တော်သခင်မပွဲတော်အတွက် နိုဗေနာမီးစတရားတော်များ ကြေညာခြင်းဖြစ်ပါတယ်။ ကရုဏာတံတား၊ မေတ္တာတံတား၊ သစ္စာတံတားအတွက် အကူအညီတောင်းခံခြင်း။ မယ်တော်ကိုချစ်သော မယ်တော်၏သားသမီးအပေါင်းတို့၊ နှစ်စဉ်နှစ်တိုင်းကျင်းပသော မိုင်နွာ ငြိမ်းချမ်းခြင်းသခင်မပွဲတော်ကို 2019 ဖေဖော်ဝါရီ 1 ရက်နေ့မှ 3 ရက်နေ့အထိ ကျင်းပပေးမှာဖြစ်ပါတယ်။ ပွဲတော်သို့ဖြတ်ရမည့် ရုပ်ထုကွင်းရွာနှင့် မိုင်နွာရေရွာကြား ကရုဏာတံတား၊ မိုင်နွာရေရွာနှင့် မိုင်နွာပြည်ရွာကြား မေတ္တာတံတား၊ ပြည်တော်သာနှင့် မိုင်နွာပြည်ရွာကြား သစ္စာတံတားသည် ပျက်စီးယိုယွင်းနေပါသဖြင့် ကားကြီးများသွားလို့မရပါ။ ထို့ကြောင့် ပွဲတော်မတိုင်ခင် တံတားသုံးစင်းအား ကွန်ကရစ်လောင်းပြီး အသစ်တည်ဆောက်ဖို့ အထူးလိုအပ်နေပါသဖြင့် မယ်တော်သားသမီးများအနေဖြင့် အလှူဒါနစွန့်ကြဲပေးကြပါလို့ တိုက်တွန်းနှိုးဆော်အပ်ပါသည်။ ကရုဏာတံတား ခန့်မှန်းကုန်ကျငွေ စုစုပေါင်း 52 သိန်း 5 သောင်းကျပ်။ မေတ္တာတံတား ခန့်မှန်းကုန်ကျငွေ စုစုပေါင်း 23 သိန်းကျပ်။ သစ္စာတံတား ခန့်မှန်းကုန်ကျငွေ စုစုပေါင်း 15 သိန်း 5 သောင်းကျပ်။ အလှူတော်ငွေများအား မိမိ၏ကျောင်းထိုင်ဘုန်းတော်ကြီးများမှတဆင့် လှူဒါန်းကြပါရန် လှိုက်လှဲစွာဖိတ်ခေါ်အပ်ပါသည်။ မိုင်နွာ ငြိမ်းချမ်းခြင်းသခင်မပွဲ ဖြစ်မြောက်ရေးကော်မတီဥက္ကဋ္ဌ ကလေးဇုံနယ်တာဝန်ခံ ဘုန်းတော်ကြီး Father Stephen တွင်ပီ စိန့်ပီတာနှင့် စိန့်ပေါဘုရားကျောင်း ကလေးမြို့။ တံတားဆောက်လုပ်ရေးတာဝန်ခံများ Father Paul ကစ်တွင် မိုင်နွာနှင့် Father John ဇိုမူ ပြည်တော်သာတို့ဖြစ်ပါတယ်ရှင်။ မိုင်နွာ ငြိမ်းချမ်းခြင်းဆုတောင်းပြီး မယ်တော်သခင်မပွဲအတွက် နိုဗေနာမီးစတရားကြေညာခြင်း။ ဇန်နဝါရီလ 5 ရက်နေ့ စနေနေ့ ညနေ 5 နာရီ Father Stephen တွင်ပီ။ ဇန်နဝါရီလ 6 ရက်နေ့ တနင်္ဂနွေနေ့ ညနေ 5 နာရီ Father Dominic ပလန်။ ဇန်နဝါရီလ 7 ရက်နေ့ တနင်္လာနေ့ ညနေ 5 နာရီ Father Forel ကန်း။ ဇန်နဝါရီလ 8 ရက်နေ့ အင်္ဂါနေ့ ညနေ 5 နာရီ Father John ဇိုမူ။ ဇန်နဝါရီလ 9 ရက် ဗုဒ္ဓဟူးနေ့ ညနေ 5 နာရီ Father Paul နွမ်းလျံ။ ဇန်နဝါရီလ 10 ရက် ကြာသပတေးနေ့ ညနေ 5 နာရီ Father Robert မောင်ဘ။ ဇန်နဝါရီလ 11 ရက် သောကြာနေ့ ညနေ 5 နာရီ Father Joseph ဇိုမူ။ ဇန်နဝါရီလ 12 ရက် စနေနေ့ ညနေ 5 နာရီ Father Sebastian ပမော်နှင့်။ ဇန်နဝါရီလ 13 ရက် တနင်္ဂနွေနေ့ ညနေ 5 နာရီ Father Titus ပေါတို့မှ ဦးဆောင်ကျင်းပပေးသွားမှာဖြစ်ပါတယ်။ မိုင်နွာ ငြိမ်းချမ်းခြင်းမယ်တော်ပွဲကို စည်ကားသိုက်မြိုက်စွာ ကျင်းပပြုလုပ်နိုင်ရေးအတွက် နိုဗေနာမီးစတရားတော်မြတ်ကို ပြုလုပ်ကျင်းပသွားမည်ဖြစ်ပါသည်။ သို့ဖြစ်၍ ဤမီးစတရားတော်မြတ်ကို ဦးဆောင်ပူဇော်သွားမည့် ရဟန်းတော်များကို ဆွမ်းကျွေးသွားမည်ဖြစ်ပါ၍ ဆွမ်းကပ်လိုသူ စေတနာရှင်များကို ဖိတ်ခေါ်အပ်ပါသည်။ Father Paul ကစ်တွင် မိုင်နွာ ကလေး Diocese သို့ ဆက်သွယ်နိုင်ပါသည်။ ဆက်သွယ်ရန်လိပ်စာကတော့ Father Paul ကစ်တွင် မိုင်နွာ ကလေး Diocese ဖုန်းနံပါတ် 09 254 013 410 သို့ ဆက်သွယ်လှူဒါန်းနိုင်ပါတယ်ရှင်။